ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܫܠܡܐ ܠܟܠܘܟܘܢ، ܫܠܡܐ ܠܒܢܝ̈ ܥܕܬܢ ܘܒܢܝ̈ ܐܘܡܬܢ ܡܘܚܒ̈ܐ ܒܐܪܒܥ ܦܢܝ̈ܬܐ ܕܥܠܡܐ، ܘܫܠܡܐ ܫܝܢܐ ܒܐܬܪ̈ܘܬܢ، ܦܪܝܫܐܝܬ ܒܐܬܪ̈ܘܬܐ ܕܩܕ ܝܢܐ ܓܘ ܦܠܫܐ، ܪܘܣܝܐ ܘܐܘܟܪܝܢܐ. ܐܝܢܐ ܐܘܦ ܒܥܝܢ ܨܠܢ ܐܕܝܘܡ ܨܠܘܬܐ ܦܪܝܫܐܝܬ ܒܘܬ ܐܝܪܢ، ܣܒܒ ܝܠܗ ܪܒܐ ܚܒܝܛܬܐ، ܪܒܐ ܡܢ ܓܘܢܩ̈ܐ، ܝܠ̈ܐ ܙܥܘܪ̈ܐ، 12، 15، 18 ܫܢ̈ܐ ܒܡܝܬܐ ܝܢܐ، ܣܒܒ ܒܥܝ ܫܚܠܦܝ ܠܗ ܚܘܟܡܐ ܘܩܢܘܢܐ ܕܝܠܗ ܪܒܐ ܒܙܠܡܐ ܥܠܝܗܝ، к сожалению. ܐܗܐ ܚܕܒܫܒܐ ܝܠܗ ܚܕܒܫܒܐ ܩܕܡܝܐ ܕܩܘܕܫ ܥܕܬܐ. ܝܥܢܝ ܝܠܗ ܩܕܫܬܐ ܕܥܕܬܐ. ܐܕܝܐ ܐܗܐ ܥܕܬܐ ܡܘܕܝ ܝܠܗ؟ ܩܐ ܪܒܐ ܐܢܫ̈ܐ ܥܕܬܐ ܝܠܗ ܥܘܡܪܐ. ܐܝܟܐ ܐܗܐ ܥܘܡܪܐ ܝܠܗ ܥܕܬܐ. ܐܝܢܐ ܥܕܬܐ ܒܠܫܢܐ ܕܝܢ ܝܠܗ ܐܣܡܒܠܝܐ، ܟܢܘܫܝܐ، ܐܝܟܐ ܕܐܢܫ̈ܐ ܒܓܡܥܐ ܝܢܐ. ܡܢ ܬܡܐ ܚܒܪܐ ܕܟܢܘܫܝܐ ܕܝܗܘܕܝ̈ܐ، ܐܝܟܐ ܕܝܗܘܕܝ̈ܐ ܓܡܥܝ ܗܘܘ ܨܠܝ ܗܘܘ ܨܠܘܬܐ. ܐܝܢܐ ܠܐ ܐܚܟܝ ܩܐ ܨܠܘܬܐ، ܗܪ ܐܝܟܐ ܕܥܠܡܐ ܓܡܥܝ ܗܘܘ. ܐܗܐ ܚܒܪܐ ܒܐܬܝܐ ܝܠܗ ܡܢ ܚܒܪܐ ܕܐܕ ܐܝܕ، ܐܕ ܐܝܕ، ܝܥܢܝ ܥܒܘܕ ܐܝܕܐ. ܚܒܪܐ ܕܥܐܕܐ ܡܢ ܬܡܐ ܒܐܬܝܐ ܝܠܗ. ܥܐܕܘ̈ܬܐ ܕܩܝܡܬܐ، ܥܐܕܐ ܕܪܙܕܣܬܘܐ، ܥܐܕܘ̈ܬܐ ܐܚܪ̈ܢܐ، ܡܢ ܕܐܗܐ ܚܒܪܐ ܒܐܬܝܐ ܝܢܐ. ܐܝܟܐ ܕܐܢܫ̈ܐ ܓܡܝܥܐ ܝܢܐ ܓܘ ܚܕܘܬܐ، ܓܘ ܦܨܝܚܘܬܐ، ܒܐܟܠܐ، ܒܫܬܝܐ، ܨܠܘܝܐ، ܒܙܡܪܐ ܘܒܪܩܕܐ. ܐܗܐ ܝܠܗ ܐܣܡܒܠܝܐ، ܟܢܘܫܝܐ. ܚܒܪܐ ܕܥܕܬܐ ܝܠܗ ܐܗܐ، ܝܠܗ ܓܡܥܬܐ ܕܐܢܫ̈ܐ ܥܡ ܚܕܕܐ. ܩܘܕܫܐ ܕܥܕܬܐ، ܕܐܟܝ ܕܡܫܝܚܐ ܠܐܟܐ ܗܡܙܘܡܐ ܝܠܗ ܓܘ ܚܒܪ̈ܢܐ ܐܚܪ̈ܝܐ ܕܐܘܢܓܠܝܘܢ ܒܬ ܚܙܝܬܘܢ، ܒܐܡܪܐ ܝܠܗ ܩܐ ܟܐܦܐ، ܩܐ ܫܡܥܘܢ ܟܐܦܐ، ܦܝܘܬܪ. ܒܐܡܪܐ ܝܠܗ ܩܬܘܗ ܩܕ ܟܠ ܡܢܕܝ ܕܝܣܪܬ ܒܫܡܝܐ ܒܬ ܗܘܐ ܐܣܝܪܐ ܒܐܪܥܐ، ܘܡܢܕܝ ܕܫܪܬ ܒܐܪܥܐ ܒܬ ܗܘܐ ܫܪܝܐ ܐܘܦ ܒܫܡܝܐ. ܐܢܐ ܚܕ ܡܢܕܝ ܦܪܡܘܝܢ ܡܢ ܕܐܗܐ ܡܢܕܝ، ܩܕ ܩܐ ܡܫܝܚܐ ܡܠܟܘܬܐ ܕܫܡܝܐ، ܐܝܟܐ ܕܐܚܢܢ ܒܣܦܪܚ ܐܝܟ ܚܕ concept ܦܪܝܫܬܐ، ܐܙܠܚ ܡܛܚ ܥܠܘܗ، ܝܠܗ ܚܕ ܡܢ ܐܪܥܐ. ܗܘ ܕܚܙܐ ܫܡܝܐ ܚܙܐ ܠܗ ܐܪܥܐ، ܗܘ ܕܚܙܐ ܐܪܥܐ ܚܙܐ ܠܗ ܫܡܝܐ. ܗܘ ܕܦܐܫ ܫܪܝܐ ܓܘ ܫܡܝܐ ܫܪܝܐ ܝܠܗ ܒܐܪܥܐ، ܗܘ ܕܫܪܝܐ ܝܠܗ ܒܐܪܥܐ ܦܝܫܐ ܝܠܗ ܓܘ ܫܡܝܐ. ܥܒܕܐ ܝܠܗ ܚܕ، ܡܬܘܒܐ ܝܠܗ ܥܠ ܚܕ уровень. ܠܐ ܝܠܗ ܩܕ ܒܐܙܠܐ ܝܠܗ ܕܪܩܘܒܠ ܕܗܝܡܢܘܬܐ ܕܐܢܫ̈ܐ، ܕܪܩܘܒܠ ܕܝܗܘܕܝ̈ܐ ܩܕ ܬܚܡܘܢܐ ܝܗܘܘ ܗܕܟܐ، ܘܕܪܩܘܒܠ ܕܡܫܝܚܝ̈ܐ ܩܕ ܬܚܡܘܢܐ ܗܕܟܐ، ܠܐ. ܐܝܢܐ ܒܥܐ ܬܢܐ ܩܕ ܟܡܐ ܕܐܚܢܢ ܡܢ ܡܢܕܝܢ̈ܐ ܕܐܪܥܐ، ܩܕ ܝܕܥ ܠܐܪܥܐ، ܠܐ ܗܘܚ ܐܣܝܪ̈ܐ ܚܝܠܢ̈ܐ ܒܝܗ، ܗܘܚ ܓܘ ܬܚܡܢܬܐ ܕܫܡܝܐ، ܓܘ ܬܚܡܢܬܐ ܕܡܠܟܘܬܐ ܕܫܡܝܐ، ܐܝܩܪܐ ܕܡܢܕܝܢ̈ܐ ܕܩܕ ܝܠܗ ܥܠ ܐܪܥܐ ܒܬ ܒܨܪ. ܐܝܟ ܕܝܠܗ ܩܕ ܐܢܐ ܒܚܝܐ ܝܘܢ ܥܠ ܕܐܗܐ ܦܬܐ ܕܐܪܥܐ، ܐܝܢܐ ܐܢܝ ܡܘܕܝ ܚܝܐ ܝܢܐ؟ ܐܢܝ ܚܝ̈ܐ ܐܝܩܪܐ ܠܝܬ ܠܗ، ܐܚܢܢ ܒܚܝܐ ܝܘܚ ܝܘܡܢ̈ܐ ܡܥܒܘܪܐ ܝܘܚ ܩܕ ܡܛܚ ܥܠ ܕܗܝ ܕܘܢܝܐ ܐܚܪܬܐ، ܥܠ ܫܡܝܐ، ܥܠ ܡܠܟܘܬܐ. ܐܝ ܝܠܗ ܪܒܐ важный، ܐܝ ܝܠܗ ܗܘ ܡܢܕܝ ܕܩܕ ܪܒܐ ܐܢܢܩܝܐ ܝܠܗ، ܡܠܝܐ ܝܠܗ ܓܘ ܚܝܘܬܐ ܕܝܢ. ܐܗܐ ܡܢܕܝ ܐܢ ܐܚܢܢ ܠܐ ܡܨܚ ܐܢܝ ܡܨܠܝܚ ܠܗܘܢ، ܐܗܐ ܡܣܩܚ ܠܗ، уровень ܐܪܥܐ ܡܣܩܚ ܠܗ، уровень ܫܡܝܐ ܡܣܩܚ ܠܗ، ܡܬܚ ܠܗܘܢ ܥܠ ܚܕ ܣܕܪܐ، ܘܕܚ ܠܗܘܢ ܓܘ، ܡܬܚ ܠܗܘܢ ܓܘ ܚܕ ܣܕܪܐ، risk ܝܠܗ ܩܕ ܐܚܢܢ ܠܐ ܗܘܝ ܠܢ ܐܝܩܪܐ ܩܐ ܚܝܘܬܐ ܕܓܢܢ، ܕܐܟܝ ܕܪܒܐ ܓܗ̈ܐ ܠܝܬ ܠܢ، ܕܐܟܝ ܕܪܒܐ ܓܗ̈ܐ ܠܐ ܝܘܚ ܡܣܘܡܐ ܒܠܐ، ܟܠ ܡܢܕܝ ܕܗܘܝܐ ܝܠܗ، ܟܠ ܡܢܕܝ ܕܒܪܝܐ ܝܠܗ، ܐܚܢܢ ܗܪ ܝܘܚ ܒܣܦܪܐ ܩܕ ܐܙܠܚ ܡܛܚ ܠܚܕ ܕܘܢܝܐ ܐܚܪܬܐ، ܝܘܚ ܒܣܦܪܐ ܩܕ ܗܘܝ ܠܢ ܚܕ подарка، ܚܕ ܡܢܕܝ ܐܚܪܢܐ ܓܘ ܚܕ ܕܘܢܝܐ ܐܚܪܬܐ. ܒܐ ܐܢܐ ܐܢ ܥܠ ܕܐܗܐ ܐܪܥܐ 70، 80، 100 ܫܢ̈ܐ ܒܚܝܐ ܝܢܐ. ܘܐܠܗܐ ܓܢܗ ܒܐܡܪܐ ܩܐ ܕܝܘܟ ܒܨܠܡܐ ܘܨܘܪܬܐ ܕܓܢܝ ܒܪܐ ܠܝ. ܐܝܟ ܕܝܠܗ ܩܕ ܐܠܗܐ ܝܠܗ ܠܐܪܥܐ ܓܘ ܦܓܪܐ ܕܝܢ ܒܚܝܐ. ܐܠܗܐ ܝܠܗ ܠܐܪܥܐ ܓܘ ܠܫܢܐ ܕܝܢ، ܓܘ ܦܘܠܚܢܐ ܕܝܢ، ܓܘ ܗܡܙܡܢ̈ܐ ܕܝܢ، ܓܘ ܫܘܠܢ̈ܐ ܕܝܢ ܒܚܝܐ. ܡܘ ܐܗܐ ܡܢܕܝ ܠܝܬ ܠܗ ܐܝܩܪܐ؟ ܐܗܐ ܡܢܕܝ ܠܝܬ ܠܗ уважение؟ ܐܗܐ ܡܢܕܝ ܝܠܗ просто ܕܐܟܝ ܪܒܐ ܡܢ ܟܬܒ̈ܐ ܐܡܝܪܐ ܝܢܐ، ܐܪܥܐ ܝܠܗ ܚܕ ܛܠܢܝܬܐ، ܐܗܐ ܛܠܢܝܬܐ ܝܠܗ. Настоящий ܚܝܘܬܐ ܝܠܗ ܓܘ ܫܡܝܐ. ܚܕܟܐ ܠܐ ܝܠܗ ܒܕܒܩܐ ܡܢ ܕܗܘ ܡܢܕܝ ܕܡܫܝܚܐ ܥܒܝܕ ܠܗ ܥܠ ܦܬܐ ܕܐܪܥܐ، ܡܢ ܕܗܘ ܡܢܕܝ ܕܡܫܝܚܐ ܥܒܝܕ ܠܗ ܥܡ ܐܚܘܢܘ̈ܬܗ ܘܚܬܘ̈ܬܗ، ܡܢ ܕܗܘ ܐܝܩܪܐ ܕܩܕ ܡܘܬܒ ܠܗ ܩܬܗ، ܡܢ ܕܗܘ ܝܘܠܦܢܐ ܕܩܕ ܝܗܒ ܠܗ ܩܬܗ، ܡܢ ܕܗܝ ܡܨܝܬܐ ܕܩܕ ܝܗܒ ܠܗ ܩܬܗ، ܩܕ ܚܝ̈ܐ ܥܠ ܦܬܐ ܕܐܪܥܐ ܙܪܙܝ ܠܗܘܢ. ܚܝ̈ܐ ܥܠ ܦܬܐ ܕܐܪܥܐ ܨܦܝ ܠܗܘܢ. ܚܝ̈ܐ ܡܢ ܚܕ ܡܢ ܕܗܘ ܐܚܪܢܐ ܗܘܝ ܠܗܘܢ ܚܕ ܛܥܡܐ، ܛܝܪܐ. ܠܐ ܐܡܪ ܩܬܗ ܠܐܟܐ، ܠܐܟܐ ܐܡܪ всё равно просто ܝܠܗ، ܚܝܡܘܢ ܗܕܟܐ ܐܕܝܐ، ܚܕܟܐ ܡܐܟܐ، ܚܕܟܐ ܡܢ ܬܡܐ، ܚܕ ܡܢܕܝ ܥܒܘܕܘܢ، ܐܝܢܐ ܟܠ ܫܘܠܐ ܬܡܐ ܓܘ ܫܡܝܐ ܝܠܗ، ܟܠ ܫܘܠܐ ܟܣ ܒܒܐ ܐܠܗܐ ܝܠܗ. ܓܘ ܕܐܗܐ ܐܘܢܓܠܝܘܢ، ܡܫܝܚܐ ܒܒܐ ܐܠܗܐ، ܫܡܝܐ، ܡܠܟܘܬܐ، ܥܒܕܐ ܠܗ ܐܝܟ ܚܕ реальность، ܐܝܟ ܚܕ ܩܐܝܡܘܬܐ ܐܪܥܢܝܬܐ، ܘܚܒܫܬܐ، ܗܕܟܐ ܚܒܫܬܐ ܝܠܗ ܚܕ ܡܢ ܕܗܘ ܐܚܪܢܐ، ܩܕ ܩܢܘܢ̈ܐ ܩܕ ܥܠ ܕܐܗܐ ܦܬܐ ܕܐܪܥܐ ܒܚܝܐ ܝܘܚ، ܗܪ ܝܢܐ ܡܥܒܘܕܢ ܩܕ ܬܡܐ ܚܝܘܬܐ ܕܐܟܝ ܒܕ ܗܘܝܐ. ܐܢ ܩܕ ܠܐܟܐ ܒܫܪܝܐ ܝܘܚ ܝܢ ܒܣܝܪܐ ܝܘܚ، ܐܝܢܐ ܬܡܐ ܕܫܪܝܐ ܣܝܪܐ. ܟܠ ܚܝܘܬܐ ܬܡܐ ܐܢ ܐܝܬ، ܝܠܗ ܐܣܝܪܬܐ ܥܠ ܕܗܘ ܡܢܕܝ ܕܩܕ ܐܚܢܢ ܠܐܟܐ ܥܒܕܘܚ، ܚܕ ܥܡ ܕܗܘ ܐܚܪܢܐ ܥܒܕܘܚ. ܘܐܢܫܐ ܓܢܒܪܐ ܡܢܝ ܝܠܗ؟ ܚܕ ܐܢܫܐ ܚܝܠܢܐ ܡܢܝ ܝܠܗ؟ ܠܐ ܝܠܗ ܚܕ ܐܢܫܐ ܕܩܕ ܬܒܪ ܩܐ ܐܚܪ̈ܢܐ. ܠܐ ܝܠܗ ܚܕ ܐܢܫܐ ܕܩܕ ܩܪܡ ܩܐ ܐܚܪ̈ܢܐ. ܠܐ ܝܠܗ ܚܕ ܐܢܫܐ ܕܩܕ ܥܒܕ влияние، ܗܘܐ ܠܗ ܫܘܠܛܢܐ ܥܠ ܐܚܪ̈ܢܐ. ܐܢܫܐ ܚܝܠܢܐ ܓܢܒܪܐ ܝܠܗ ܗܘ ܕܩܕ ܐܝܬ ܠܗ ܫܘܠܛܢܐ ܥܠ ܓܢܗ. ܣܒܒ ܗܘ ܕܫܡܢ ܒܘܫ ܚܝܠܢܐ ܩܕ ܡܨܐ ܚܝܘܬܐ ܕܝܝ ܡܚܪܒ ܠܗ، even ܐܢܐ ܒܓܢܝ. ܐܡܝܪܢ ܩܬܘܟܘܢ ܡܢܕܪܫ ܒܬ ܐܡܪܢ، ܗܘ ܫܘܠܐ ܕܩܕ ܐܢܐ ܓܢܝ ܡܢ ܓܢܝ ܥܒܕܘܢ، ܐܢ ܠܐ ܝܘܢ ܒܩܪܐ، ܠܐ ܝܘܢ ܡܣܘܡܐ ܒܠܐ، ܬܡܒܠ ܝܘܢ، ܡܪܕܘܬܐ ܠܝܬ ܠܝ، ܠܐ ܝܘܢ ܒܝܗ ܦܠܚܢ، ܒܫܬܝܐ ܝܘܢ، ܒܪܘܝܐ ܝܘܢ، ܡܢ ܐܢܫ̈ܐ ܠܐ ܝܘܢ ܨܦܝܝ. ܗܘ ܡܢܕܝ ܕܐܢܐ ܡܢ ܓܢܝ ܥܒܕܘܢ، ܐܢ ܚܕ ܐܢܫܐ ܐܚܪܢܐ ܢܘܟܪܝܐ 5% ܥܒܕ ܠܗ ܡܢܝ، ܒܕ ܝܬܒ ܓܘ ܩܠܐ، ܒܬ ܕܒܩܝ ܠܗ. ܩܐ ܕܐܬܢ ܩܡܘ ܩܐ ܕܐܗܐ ܐܢܫܐ ܚܕܟܐ оскорбление ܥܒܕܬ؟ ܩܡܘ ܠܐ ܝܘܬ ܒܫܒܩܐ ܩܪܐ؟ ܩܡܘ ܠܐ ܝܘܬ ܒܫܒܩܐ ܗܘܐ ܨܦܝܝ؟ ܩܡܘ ܠܐ ܝܘܬ ܥܒܕܬ ܗܕܟܐ ܩܕ ܣܒܪ؟ ܩܡܘ ܥܒܕܬ ܗܕܟܐ ܩܕ ܦܠܫ؟ ܩܡܘ ܥܒܕܬ ܗܕܟܐ ܩܕ ܗܘܐ ܕܠܐ ܡܫܬܐܠܢܐ؟ ܒܬ ܕܒܩܝ ܠܗ ܘܒܬ ܡܬܒܝ ܠܗ. ܘܕܘܙ ܝܠܗ. ܐܝܢܐ ܗܘ ܡܢܕܝ ܐܢܐ ܓܢܝ ܒܝܠ ܓܢܝ 10 ܬܟܐ ܠܐ، 100 ܬܟܐ ܒܘܫ ܙܘܕܐ ܥܒܕܘܢ، ܡܢ ܩܕܡܬܐ ܗܠ ܒܪܫܐ. ܩܐ ܒܘܬ ܕܐܝܐ ܓܢܒܪܘܬܐ ܩܐ ܕܐܟܝ ܕܚܕ ܥܕܬܐ، ܚܕ ассамблея، ܚܕ ܟܢܘܫܝܐ، ܝܠܗ ܩܕ ܐܢܐ ܫܪܢ ܡܢ ܓܢܝ، ܩܪܡܢ ܩܐ ܓܢܝ، ܩܐ эмоции ܕܓܢܝ، ܩܐ нервы ܕܓܢܝ، ܩܐ настроение ܕܓܢܝ، ܩܐ ܫܘܠܢ̈ܐ ܕܓܢܝ. ܘܐܗܐ ܡܢܕܝ ܠܐ ܥܒܕܢ ܩܕ ܐܕܝܘܡ ܨܦܝܝ ܝܘܢ، ܫܡܫܐ ܦܠܝܛܐ ܝܠܗ، ܗܘܐ ܒܣܝܡܐ ܝܠܗ، ܐܢܐ ܚܕܝܐ ܝܘܢ. ܩܘܕܡܐ ܚܕ ܡܢܕܝ ܒܬ ܫܡܥܢ، ܚܕ ܡܢܕܝ ܐܚܪܢܐ ܒܬ ܗܘܐ، ܚܕ новости ܒܬ ܫܡܥܢ، ܠܡܒܘܕܐ ܒܪܘܢܝ ܒܬ ܡܪܥ، ܒܪܬܝ، ܚܕ ܬܠܝܦܘܢ ܒܬ ܥܒܕܐ ܠܝ، не то، ܟܠ ܦܝܫܠܝ nervous، ܦܝܫܠܝ ܟܪܝܒܐ، ܦܝܫܠܝ، ܚܒܛ ܠܗ، ܚܘܪܒܫ ܠܗ ܥܠܝ، ܕܐܟܝ ܬܢܝ ܣܘܪܝ. ܠܐ ܓܪܓ ܗܘܢ ܬܠܝܐ، ܠܐ ܓܪܓ ܗܘܢ ܬܠܝܐ ܒܡܢܕܝܢ̈ܐ ܕܩܕ ܩܘܘܡܐ ܝܢܐ ܡܢ ܒܪܝܐ ܓܘ ܚܝܘܬܐ ܕܝܝ. ܣܒܒ ܐܢ ܡܢܕܝܢ̈ܐ، ܐܢ ܩܛܪ̈ܐ، ܟܠ ܟܐ ܐܬܝ ܠܫܪܝܐ. ܩܬܝ ܦܪܒܠܡܐ ܝܠܗ ܗܘ ܡܢܕܝ ܕܩܕ ܠܐ ܡܨܬ ܫܪܬ ܠܗ. ܟܘ ܐܢܫܐ ܠܐ ܐܡܪ، ܐܢܐ ܦܪܒܠܡܐ ܐܝܬܠܝ ܠܐ ܝܘܢ ܒܡܨܝܐ ܩܪܢ. ܐܢܐ ܦܪܒܠܡܐ ܐܝܬܠܝ ܠܐ ܝܘܢ ܒܡܨܝܐ ܦܠܚܢ. ܐܢܝ ܠܐ ܝܢܐ ܦܪܒܠܡܐ. ܟܠ ܡܢܕܝ ܕܐܬܐ ܠܫܪܝܐ ܠܐ ܝܠܗ ܦܪܒܠܡܐ. ܦܪܒܠܡܐ ܝܠܗ ܐܢ ܥܕܢܬܐ ܕܐܠܗܐ ܕܠܐ ܥܒܕ ܚܕ ܡܪܥܐ ܐܝܬܠܢ ܩܕ ܐܚܪܢܐ ܦܪܩ ܠܗ. ܕܘܟܬܘܪ ܐܡܪܐ ܝܠܗ so. ܠܝܬ ܕܪܡܢܐ، ܠܝܬܢ ܠܝܟܢܝܐ، ܠܝܬܢ ܟܘ ܡܢܕܝ. ܘܐܗܐ ܝܠܗ ܦܪܒܠܡܐ. ܦܪܒܠܡܐ ܝܠܗ ܐܢ ܥܕܢܬܐ ܕܐܚܢܢ ܩܡ ܩܛܪ̈ܐ ܟܘ ܚܝܠܐ ܠܝܬܠܢ. ܐܝܢܐ ܐܢܐ ܡܘ ܠܝܬܠܝ ܚܝܠܐ ܩܕ ܗܘܢ ܨܦܝܝ ܐܢܫܐ؟ ܡܢܝ ܠܐܟܐ ܡܨܐ ܬܢܐ ܩܕ ܐܢܐ ܚܣܝܬܝ ܝܠܗ ܕܚܝܠܐ؟ ܐܢܐ ܗܕܟܐ ܐܢܫܐ ܝܘܢ، ܟܐ ܟܪܒܢ، ܟܐ ܡܚܢ، ܟܐ ܦܠܫܢ. ܩܡܘ ܥܕܢܐ ܩܡ полицейский ܝܘܬ ܠܐ ܝܘܬ ܒܟܪܒܐ، ܠܐ ܝܘܬ ܦܠܫܐ. ܒܙܕܥܐ ܝܘܬ؟ ܓܢܘܟ control ܥܒܕܐ ܝܘܬ؟ ܗܝ. ܐܢ ܬܡܐ ܓܢܘܟ control ܥܒܕܐ ܝܘܬ، ܩܡܘ ܓܘ ܒܝܬܐ control ܠܐ ܝܘܬ ܥܒܕܐ؟ ܩܡܘ ܥܡ ܝܠܘܟ control ܠܐ ܝܘܬ ܥܒܕܐ؟ ܩܡܘ ܥܡ ܓܢܘܟ control ܠܐ ܝܘܬ ܥܒܕܐ؟ ܩܐ ܒܘܬ ܕܐܗܐ ܐܣܩܘܬ̈ܐ، ܦܪܒܠܡ̈ܐ، ܝܢܐ ܐܢܝ ܕܩܕ ܠܐ ܡܨܚ ܫܪܚ ܠܗܘܢ. ܐܢܝ ܕܩܕ ܠܐ ܡܨܚ ܩܬܝܗܝ ܡܫܟܚܚ ܕܪܡܢܐ. ܐܝܢܐ ܟܠ ܚܕ ܡܢܕܝ ܕܩܕ ܐܣܝܪܐ ܝܠܗ ܥܠܝ، ܥܠ ܘܠܝܐ ܕܝܝ، ܥܠ ܦܪܡܝܬܐ ܕܝܝ، ܥܠ ܚܟܡܬܐ ܕܝܝ، ܗܘ ܡܢܕܝ ܠܐ ܓܪܓ ܗܘܐ ܚܕ ܦܪܒܠܡܐ. ܡܥܒܕ ܠܝ ܩܕ ܥܒܕܢ ܚܫܐ، ܡܥܒܕ ܠܝ ܩܕ ܬܚܡܢܢ، ܡܥܒܕ ܠܝ ܩܕ ܥܒܪܢ ܓܘ ܟܘܬܫܐ ܡܢܗ، ܓܘ ܚܕ ܦܠܫܐ ܡܢܗ، ܩܕ ܩܪܡܢ ܩܐ ܓܢܝ. ܐܝܢܐ ܚܝܘܬܐ ܝܠܗ ܗܕܟܐ. ܡܢܝ ܒܓܪܫܐ ܝܠܗ ܘܬܚܡܘܢܐ ܝܠܗ ܩܕ ܕܘܢܝܐ ܝܠܗ ܕܘܢܝܐ ܕܫܦܝܪܬܐ، ܕܘܢܝܐ ܕܘܪܕܐ، ܕܘܢܝܐ ܕܙܡܪ̈ܝܬܐ ܚܠܝ̈ܐ، ܕܘܢܝܐ ܕܦܢܛܙܝܐ ܫܦܝܪܐ، ܗܘ ܐܢܫܐ ܒܚܠܛܐ ܝܠܗ. ܠܐ ܝܠܗ ܒܚܝܐ ܓܘ ܕܐܗܐ ܕܘܢܝܐ. ܠܐ ܝܠܗ ܒܚܝܐ ܓܘ ܗܝܣܛܘܪܝܐ. ܠܐ ܝܠܗ ܦܪܡܘܝܐ ܕܐܟܝ ܡܢ ܟܘ ܡܢܕܝ، ܕܐܟܝ ܡܢ ܪܒܐ ܫܢ̈ܐ، ܒܐܠܦ̈ܐ، ܡܠܝܘܢ̈ܐ ܫܢ̈ܐ ܩܕܡ ܐܕܝܐ، ܕܘܢܝܐ ܒܡܘܕ ܐܓܪܣܝܐ، ܒܡܘܕ несправедливости، ܢܝܚܐ ܢܝܚܐ ܓܪܘܣܐ ܝܠܗ ܩܕ ܡܛܝܐ ܥܠ ܚܕ ܕܪܓܐ ܩܕ ܐܕܝܘܡ ܝܘܡܐ 8 ܡܠܝܪܕ ܐܢܫ̈ܐ ܥܠ ܐܪܥܐ ܒܚܝܐ ܝܢܐ، ܐܝܢܐ ܓܘ ܪܒܐ ܡܢ ܫܘܠܢ̈ܐ ܓܘ ܣܘܙܓܪܐ ܝܢܐ، ܓܘ ܚܘܝܕܐ ܝܢܐ، ܓܘ ܫܦܝܪܘܬܐ ܝܢܐ، ܓܘ ܦܩܚܬܐ ܝܢܐ. ܒܚܙܝܐ ܝܬܘܢ ܓܘ ܐܝܪܢ، ܥܠܡܐ ܦܠܛܐ ܝܠܗ، ܡܚܝܐ ܝܢܐ، ܒܩܛܠܐ ܝܢܐ، ܟܠ ܕܘܢܝܐ ܦܠܛܐ ܝܠܗ. защита ܕܒܟܬܬ̈ܐ، ܝܠ̈ܐ ܙܥܘܪ̈ܐ، права на работа، ܕܦܘܠܚܢܐ، ܕуважение، ܕܟܠ ܡܢܕܝ. ܚܕ ܚܘܝܕܐ ܐܝܬܢ، ܚܕ союз ܐܝܬܢ، ܩܕ ܫܦܝܪܐ ܝܠܗ. ܚܕܟܡܐ ܥܕܢܐ ܡܟܠܘܝܐ ܝܢܐ ܚܕܟܡܐ ܕܝܟܬܬܘܪ̈ܐ، ܡܟܠܘܝܐ ܝܢܐ ܚܕܟܡܐ ܐܢܫ̈ܐ ܕܩܕ ܐܝܬܢ ܚܝܠܐ ܒܐܝܕܗ، ܐܝܬܢ ܐܪܡܝܐ ܒܐܝܕܗ، ܡܟܠܘܝܐ ܝܢܐ ܡܢ ܕܐܢܝ ܡܢܕܝܢ̈ܐ. ܐܝܢܐ ܣܗܡܐ ܙܘܕܐ ܕܐܢܫ̈ܐ، ܘܒܘܫ ܓܘܪܐ ܕܐܢܫ̈ܐ، 95% ܕܐܢܫ̈ܐ ܝܢܐ ܐܢܫ̈ܐ ܨܦܝܝ، ܝܢܐ ܐܢܫ̈ܐ ܕܟܝ̈ܐ، ܝܢܐ ܐܢܫ̈ܐ ܕܩܕ ܐܝܬ ܠܗܘܢ ܚܕܟܡܐ ܐܣܩܘܬ̈ܐ ܙܥܘܪ̈ܐ ܙܥܘܪ̈ܐ، ܐܝܢܐ ܓܘܢܐܝܬ ܝܢܐ ܨܦܝܝ. ܘܝܣܘܪܐ ܕܝܢ، ܚܝܘܬܐ ܕܝܢ، настроение ܕܝܢ، ܠܐܙܡ ܦܝܫܐ ܒܢܝܬܐ ܥܠ ܕܐܢܝ ܡܢܕܝܢ̈ܐ. ܥܠ ܕܐܢܝ ܡܢܕܝܢ̈ܐ. ܠܐ ܩܕ ܚܙܚ ܓܘ ܚܕ ܫܡܝܐ، ܕܐܟܝ ܬܢܝ، ܡܠܬܐ، ܙܪܘܩܬܐ، ܫܦܝܪܬܐ، ܚܕ ܥܝܒܐ ܚܙܚ ܬܢܚ، ܘܐ ܚܙܝ ܡܘܕܝ ܥܝܒܐ ܝܠܗ ܬܡܐ. ܘܚܕ ܫܡܝܐ ܫܦܝܪܬܐ، ܚܕ ܕܘܢܝܐ ܚܠܝܬܐ، ܚܕ ܐܢܫ̈ܐ ܨܦܝܝ، ܚܕ хорошие новости، ܨܦܝܝ ܚܒܪ̈ܐ. ܩܡܘܕܝ ܥܠ ܕܐܢܝ ܡܢܕܝܢ̈ܐ ܠܐ ܬܚܡܢܚ؟ ܣܒܒ ܟܠ ܚܕ ܐܢܫܐ، ܚܙܝܡܘܢ، ܟܠ ܚܕ ܐܢܫܐ ܕܩܕ ܚܙܐ ܡܢܕܝܢ̈ܐ агрессивные، ܐܙܠ ܛܒܐ، ܚܙܐ ܡܢܕܝܢ̈ܐ агрессивные، ܘܫܡܥ ܡܢܕܝܢ̈ܐ агрессивные، ܒܫܩܠܐ ܝܠܗ ܦܣܘܥܬܐ ܩܕܡܝܐ. ܦܣܘܥܬܐ ܩܕܡܝܬܐ ܒܫܩܠܐ ܝܠܗ ܩܕ ܗܘܐ ܚܕ агрессивный ܐܢܫܐ. ܚܙܝܬܐ ܕܡܢܕܝܢ̈ܐ، ܛܥܘܝܬܐ ܕܒܬܪ ܡܢܕܝܢ̈ܐ، action. ܦܪܝܫܐܝܬ ܒܢܘܢ̈ܐ ܒܢܬ̈ܐ، ܐܝܟܐ ܕܛܥܘܢ ܐܢܝ ܓܝܡ̈ܐ، ܐܢܝ борьба، ܦܠܫܬܐ، ܠܝܛܢ، ܡܚܝܬܐ، ܩܛܠܬܐ، ܟܠ ܐܢܝ، ܗܘ ܐܢܫܐ ܟܕ ܒܬܪ ܕܐܢܝ ܡܢܕܝܢ̈ܐ ܛܥܘܐ ܝܠܗ، ܗܘ ܐܢܫܐ ܓܘ ܓܢܗ ܓܪܘܘܣܐ ܝܠܗ ܚܕ ܦܨܠܐ ܕܐܓܪܣܝܐ. ܩܕ ܐܕܝܘܡ ܝܠܗ ܐܚܟܝ ܚܕ ܛܥܠܬܐ، ܩܘܕܡܐ ܒܬ ܗܘܝܐ ܚܕ ܩܐܡܘܬܐ، ܚܕ реальность. ܡܡܪܝܐ ܩܐ ܓܢܗ، ܡܡܪܝܐ ܩܐ ܐܚܪ̈ܢܐ. ܩܐ ܒܘܬ ܕܐܗܐ ܩܛܪܐ ܦܪܒܠܡܐ ܕܝܢ ܟܐ ܐܬܝ ܟܠܗ ܠܫܪܝܐ ܐܝܡܢ ܕܐܚܢܢ ܐܘܪܚܐ ܕܩܕ ܒܪܚܫܘܚ، ܐܘܪܚܐ ܕܩܕ ܒܪܚܫܘܚ، ܗܘܝܐ ܐܘܪܚܐ ܕܩܕ ܡܘܕܒܩܬܐ ܝܠܗ ܡܢ ܟܠ ܕܗܘ ܡܢܕܝ ܕܩܕ ܝܘܠܦܢܐ ܕܩܕ ܡܪܢ ܡܠܘܦܗ ܝܠܗ ܘܒܚܝܐ ܝܠܗ. ܣܒܒ ܐܝܬܢ ܚܕ ܬܠܬܐ ܡܢܕܝܢ̈ܐ ܩܕ لازم ܚܕܟܡܐ ܡܣܡܚ ܒܠܐ ܠܗ. ܩܡ ܚܕ ܟܠ ܡܢܕܝ، ܚܙܝܡܘܢ، ܩܡ ܒܝܫܘܬܐ ܕܐܢܫ̈ܐ، ܩܡ ܒܝܫܘܬܐ ܕܐܢܫ̈ܐ، ܐܬ ܗܘܝܬ ܦܘܢܝܐ ܠܐ ܝܠܗ ܥܒܕܬܐ ܕܒܝܫܘܬܐ. ܩܡ ܒܝܫܘܬܐ ܦܘܢܝܐ ܝܠܗ ܟܐܢܘܬܐ. ܝܠܗ ܟܐܢܘܬܐ، ܝܠܗ justitia. ܘܩܡ ܚܘܒܐ ܦܘܢܝܐ ܝܠܗ ܚܘܒܐ. ܚܕܟܡܐ ܥܕܢܐ ܐܚܢܢ ܐܢܝ ܡܢܕܝܢ̈ܐ ܒܚܒܛܐ ܝܘܚ. ܒܚܫܒܐ ܝܘܚ ܡܫܝܚܐ ܐܬܝܐ ܝܠܗ ܪܣܩܣܩܐ ܩܐ ܕܝܢ ܗܩܐ. ܐܬܝܐ ܝܠܗ story ܕܝܠ ܙܥܘܪܐ ܩܕ ܥܕܢܐ ܕܡܟܝ ܒܒܐ ܝܡܐ، ܝܥܢܝ، ܚܕ ܬܪܝ ܬܠܬܐ ܡܢܕܝܢ̈ܐ ܗܩܘܝܐ ܝܢܐ، ܝܠ ܙܥܘܪܐ ܫܢܬܗ ܒܐܬܝܐ ܝܠܗ ܪܗܬ ܒܕܡܟܐ ܝܠܗ. ܒܚܫܒܐ ܝܘܚ ܗܝܡܢܘܬܐ ܕܓܪܓ ܡܫܢܝܐ ܠܢ، ܪܗܬ ܥܒܕܐ ܠܢ. ܗܝܡܢܘܬܐ ܠܐ ܝܠܗ ܐܬܝܬܐ ܪܗܬ ܥܒܕܐ ܠܢ. ܗܝܡܢܘܬܐ ܠܐ ܝܠܗ ܐܬܝܬܐ ܝܗܒܐ ܠܢ ܚܕ ܫܠܡܐ ܫܝܢܐ. ܗܝܡܢܘܬܐ ܐܬܝܬܐ ܝܠܗ ܥܝܢܢ ܦܬܚܐ ܠܗܘܢ، наоборот، ܐܬܝܬܐ ܝܠܗ ܡܪܥܫܐ ܠܢ، ܠܐ ܡܕܡܟܐ ܠܢ. ܚܕܟܡܐ ܐܢܫ̈ܐ ܗܝܡܢܘܬܐ ܫܩܝܠܗ ܝܢܐ ܐܝܟ ܚܕ ܕܪܡܢܐ ܕܩܕ ܡܚܝܘܬ ܚܪܬܐ ܗܘܫܘܟ ܒܪܚܫܐ ܝܠܗ، ܪܫܘܟ ܓܫܘܢܐ ܝܠܗ، ܠܐ ܬܦܪܡܘܝܐ ܕܘܢܝܐ ܒܐܝܕܐ ܕܡܢܝ ܝܠܗ. ܡܥܒܘܪܘܟ ܝܠܗ ܓܘ ܐܡܘܨܝܐ، ܡܥܒܘܪܘܟ ܝܠܗ ܓܘ ܚܕܟܡܐ чувства، ܝܢ ܒܬ ܒܟܬ، ܝܢ ܒܬ ܓܚܟܬ، ܝܢ ܒܬ ܡܢ ܟܠ ܒܬ ܥܒܕ ܨܦܝܝ، ܗܘ ܝܘܡܐ ܐܚܪܢܐ ܒܬ ܟܪܒܬ ܡܢ ܟܠ. ܥܒܕܘܟ ܝܠܗ ܚܕ ܐܢܫܐ нестабильный. ܐܚܢܢ ܐܗܐ ܗܝܡܢܘܬܐ ܠܐ ܝܘܚ ܒܥܝܐ. ܗܝܡܢܘܬܐ ܕܩܕ ܡܫܝܚܐ ܡܠܘܦܐ ܝܠܗ ܗܝܡܢܘܬܐ ܕܡܪܥܫܬܐ ܝܠܗ. ܣܒܒ ܒܫܡܥܬܐ، ܐܚܢܢ ܡܨܚ ܚܪܬܐ ܡܢܫܝܚ، ܐܕܝܘܡ ܫܡܥܚ، ܩܘܕܡܐ ܡܢܫܝܚ. ܒܩܪܝܬܐ، ܐܚܢܢ ܡܨܚ ܬܟܪܚ ܡܢܕܝܢ̈ܐ. ܐܝܢܐ ܒܥܒܕܐ، ܦܘܠܚܢܐ، ܐܚܢܢ ܦܪܡܘܝܐ ܝܘܚ. ܫܡܥܬܐ ܟܡܝܐ ܡܢܫܝܬܐ، ܩܪܝܬܐ ܟܡܝܐ ܕܟܪܬܐ، ܦܘܠܚܢܐ ܟܡܝܐ ܦܪܡܝܬܐ. ܐܢܝ ܬܠܬܐ ܡܢܕܝܢ̈ܐ ܪܒܐ ܨܦܝܝ ܓܘ ܩܘܕܫ ܥܕܬܐ، ܡܫܝܚܐ ܩܐ ܝܗܒܠܬܐ ܕܚܕ ܣܛܪܘܟܬܘܪܐ ܩܐ ܕܐܗܐ общество، ܩܐ ܕܐܗܐ ܟܢܘܫܝܐ ܕܩܕ ܝܠܗ ܓܡܝܥܐ ܘܐܡܪܐ ܝܠܗ ܐܚܢܢ ܗܡܘܢܐ ܝܘܚ ܒܝܘܟ. ܩܐ ܕܐܗܐ ܣܛܪܘܟܬܘܪܐ ܡܫܝܚܐ ܝܗܒܐ ܝܠܗ ܐܢܝ ܬܠܬܐ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ. ܘܗܘ ܡܢܕܝ ܕܩܕ ܦܛܪܘܣ ܝܢ ܟܐܦܐ ܐܡܪܗ ܝܠܗ ܩܐ ܡܫܝܚܐ، ܐܡܪܐ ܐܚܬܘܢ ܡܘ ܬܚܡܘܢܐ ܝܬܘܢ ܐܢܐ ܡܢܝ ܝܘܢ؟ ܐܗܐ к сожалению ܥܕܬܐ ܪܒܐ ܓܗ̈ܐ ܥܒܝܕܬܗ ܝܠܗ ܚܕ ܡܢܕܝ ܕܫܘܠܛܢܐ ܕܚܕ ܐܢܫܐ، ܩܕ ܝܬܝܒܐ ܝܠܗ ܘܐܘܢ ܝܠܗ ܐܝܬ ܠܗ ܫܘܠܛܢܐ ܥܠ ܟܠ ܡܫܝܚܝ̈ܐ ܕܕܘܢܝܐ. لازم ܓܘ ܒܝܬܐ ܗܘܐ ܚܕ ܣܛܪܘܟܬܘܪܐ. ܐܝܢܐ ܡܫܝܚܐ ܢܝܫܗ ܠܐ ܝܠܗ ܐܘܐ. ܢܝܫܐ ܕܡܫܝܚܐ ܝܠܗ ܩܕ ܩܡܘܕܝ ܩܕܝܠܐ ܕܡܠܟܘܬܐ ܝܗܒܢ ܩܬܘܟ؟ ܦܛܪܘܣ، ܐܢܬ ܡܢܝ ܝܘܬ؟ ܐܝܟ ܚܕ ܒܪܢܫܐ ܐܚܟܝ، ܪܫܐ ܕܬܠܡܝ̈ܕܐ، ܝܢ ܝܘܬ представитель، represent ܥܒܕܘܬ ܚܕ ܬܚܡܢܬܐ، ܚܕ ܓܘܘܒ ܩܕ ܝܗܒܠ ܠܘܟ ܩܬܝ، ܓܘܘܒܘܟ ܡܘ ܝܗܘܐ؟ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ. Стабильность ܕܦܛܪܘܣ، стабильность ܕܚܝܘܬܐ ܕܝܗ، стабильность ܕܗܘ ܚܒܪܐ ܕܩܕ ܐܡܝܪܗ ܩܕ ܝܠܗ ܬܠܝܐ ܘܪܒܐ рискованный ܝܗܘܐ ܗܝ ܥܕܢܐ، ܣܒܒ ܒܘܬ ܕܗܘ ܚܒܪܐ ܩܛܠ ܠܗܘܢ ܩܬܗ. ܪܒܐ рискованный، ܐܗܐ ответственность ܫܩܝܠܐ ܠܗ ܠܓܢܗ، ܐܗܐ ܡܫܬܐܠܢܘܬܐ ܫܩܝܠܐ ܠܗ. ܟܠ ܚܕ ܡܢܢ، ܟܠ ܚܕ ܡܢܘܟܘܢ ܩܕ ܝܬܝܒܬܘܢ ܠܐܟܐ، ܘܐܢܐ ܘܐܚܬܘܢ، ܐܢܝ ܕܩܕ ܒܝܬܐ ܝܢܐ، ܐܢܝ ܕܩܕ ܠܐ ܝܢܐ ܠܐܟܐ، ܐܢ ܐܡܪ ܘܝܕܥ ܘܦܪܡܐ ܩܕ ܝܘܠܦܢܐ ܕܡܫܝܚܐ ܝܠܗ ܚܕ ܝܘܠܦܢܐ ܓܘܢܝܐ، general، ܩܐ ܚܕ ܚܝܘܬܐ ܚܕܬܐ، ܩܐ ܚܕ ܥܒܕܐ ܚܕܬܐ، ܩܕܝܠܐ ܕܡܠܟܘܬܐ ܓܘ ܓܝܒܘܗ ܝܢܐ، ܟܣܠܗ ܝܢܐ. ܠܐ ܝܠܗ ܠܙܡ ܥܒܕ ܐܦܣܩܘܦܐ، ܥܒܕ ܦܛܪܝܪܟܐ، ܥܒܕ ܦܦܐ، ܩܕ ܬܢ okay، ܐܕܝܐ ܐܗܐ ܝܠܗ ܓܘܪܐ، ܕܪܓܗ ܓܘܪܐ ܝܢܐ. ܡܢ ܦܘܡܐ ܕܐܢܝ ܝܠ̈ܐ ܙܥܘܪ̈ܐ ܒܬ ܫܡܥܝܬܘܢ ܠܫܪܪܐ، ܒܐܡܪܐ ܝܠܗ ܡܫܝܚܐ، ܡܢ ܦܘܡܐ ܕܝܠ̈ܐ ܙܥܘܪ̈ܐ ܫܘܒܚܐ ܩܐ ܐܠܗܐ ܒܬ ܝܣܩܐ. ܩܐ ܒܘܬ ܕܐܝܐ ܠܐ ܚܫܒܚ ܘܠܐ ܥܒܕܚ ܠܗ ܐܗܐ ܡܢܕܝ ܚܕ instrument ܩܐ авторитет ܕܚܕ ܐܢܫܐ ܥܠ ܕܘܢܝܐ. ܣܒܒ ܡܫܝܚܐ ܐܡܝܪܗ ܟܗܢ̈ܐ ܐܝܬܠܗܘܢ ܚܝܠܐ، ܩܐ ܒܘܬ ܕܐܝܐ ܐܢܐ ܝܘܢ ܩܫܐ، ܝܘܢ ܟܗܢܐ، ܐܝܬܠܝ ܚܝܠܐ. ܟܠܘܟܘܢ ܠܙܡ ܡܫܡܥܝܬܘܢ. ܡܘ ܐܡܝܪܝ ܠܙܡ ܥܒܕܝܬܘܢ. ܠܐ. ܓܘ ܟܗܢܘܬܐ ܐܝܬܢ ܨܦܝܘܬܐ، ܐܝܬܢ ܕܟܝܘܬܐ، ܐܝܬܢ ܚܝܘܬܐ ܘܥܒܕܐ ܕܐܠܗܐ. ܐܢ ܐܗܐ ܡܢܕܝ ܐܝܬ ܓܘܝ، ܓܘ ܟܠ ܚܕ ܐܢܫܐ ܕܩܕ ܐܝܬ، ܗܘ ܐܢܫܐ ܝܠܗ ܟܗܢܐ، ܐܦܢ ܩܕ ܠܝܬ ܠܗ ܕܪܓܐ ܡܢ ܐܦܣܩܘܦܐ ܦܛܪܝܪܟܐ. ܐܝܢܐ ܝܠܗ ܚܕ ܟܗܢܘܬܐ ܕܥܠܡܐ، ܕܐܢܫ̈ܐ، ܩܕܝܫܘܬܐ ܕܐܢܫ̈ܐ ܝܠܗ. ܩܐ ܒܘܬ ܕܐܗܐ ܕܓܢܗ ܡܫܝܚܐ ܠܐ ܝܗܘܐ ܐܣܝܪܗ ܒܕܐܢܝ ܡܢܕܝܢ̈ܐ. ܟܘ ܐܢܫܐ ܩܐ ܡܫܝܚܐ ܠܐ ܝܗܒܠ ܠܗ ܕܪܓܐ. ܩܐ ܡܫܝܚܐ ܠܐ ܥܒܕ ܠܗ ܠܐ ܦܪܝܫܝܐ، ܠܐ ܟܬܒܝܐ، ܠܐ ܣܦܪܐ، ܠܐ ܟܘ ܡܢܕܝ. ܝܗܘܐ ܚܕ ܐܢܫܐ ܒܚܕܪܐ ܓܘ ܐܘܠܢ̈ܐ، ܓܘ ܟܘܟܢ̈ܐ ܡܟܪܘܙܐ. ܐܝܢܐ ܟܠ ܚܝܘܬܢ ܝܠܗ ܬܠܝܬܐ ܥܠܗ. ܩܡܘܕܝ؟ ܣܒܒ ܝܘܠܦܢܐ ܕܝܗ، ܦܪܡܝܬܐ ܕܝܗ، ܗܡܙܡܢ̈ܐ ܕܝܗ، ܘܟܠ ܡܢܕܝ ܕܩܕ ܥܒܝܕ ܠܗ ܓܘ ܚܝܘܬܐ ܕܝܗ، ܠܐ ܝܠܗ ограниченный ܩܐ ܚܕ ܓܪܘܦܐ ܕܐܢܫ̈ܐ ܩܕ ܝܢܐ ܡܫܝܚܝ̈ܐ. ܠܐ ܝܠܗ ограниченный ܩܐ ܚܕ ܐܘܡܬܐ. ܚܕ адрес, специфический адрес ܠܝܬ ܠܗ. Адрес ܕܗܡܙܡܢ̈ܐ ܕܡܫܝܚܐ ܝܠܗ ܟܠ ܒܪܢܫܘܬܐ. ܝܠܗ ܕܘܙܘܬܐ، ܝܠܗ ܫܠܡܐ، ܝܠܗ ܫܪܪܐ، ܝܠܗ ܚܘܒܐ، ܝܠܗ ܦܪܡܝܬܐ، ܝܠܗ ܡܫܬܐܠܢܘܬܐ، ܝܠܗ ܪ̈ܚܡܐ، ܝܠܗ ܕܒܩܬܐ ܕܚܝ̈ܐ ܕܗܘ ܐܚܪܢܐ. ܐܝܟܐ ܓܘ ܕܐܡ ܕܘܟܐ ܕܕܘܢܝܐ، ܓܘ ܕܐܡ ܥܘܡܪܐ ܕܥܒܪܝܬܘܢ، ܓܘ ܕܐܡ ܥܘܡܪܐ ܕܠܐ ܥܒܪܝܬܘܢ، ܓܘ ܕܐܡ religion ܕܐܙܠܝܬܘܢ، ܓܘ ܕܐܡ ܐܬܪܐ ܕܐܙܠܝܬܘܢ، ܐܢ ܐܢܝ ܡܢܕܝܢ̈ܐ ܐܝܬ، ܬܡܐ ܐܝܬ ܡܫܝܚܐ. ܚܘܬ ܫܡܢ̈ܐ ܐܚܪ̈ܢܐ، ܚܘܬ titles ܐܚܪ̈ܢܐ، ܐܝܢܐ ܐܝܬ ܡܫܝܚܐ. ܣܒܒ ܡܫܝܚܐ ܐܗܐ ܡܢܕܝ ܦܪܡܘܝܗ ܝܠܗ، ܐܗܐ ܡܢܕܝ ܡܠܘܦܗ ܝܠܗ. ܩܐ ܒܘܬ ܕܐܗܐ ܐܗܐ structure ܕܥܕܬܐ ܠܐ ܓܪܓ ܗܘܐ obstacle. ܗܝܡܢܘܬܐ ܠܐ ܓܪܓ ܗܘܝܐ obstacle ܩܕ ܐܢܐ ܬܢܢ ܣܒܒ ܐܢܐ ܗܝܡܢܘܬܐ ܥܒܕ ܠܝ، ܥܒܪܝ ܚܘܬ ܕܐܗܐ structure، ܩܫܐ ܝܘܢ، ܐܚܢܢ ܣܘܪ̈ܝܐ ܝܘܚ، ܟܠܢ ܥܡܝܕܐ ܝܘܚ، ܡܢ ܕܐܢܝ ܕܩܕ ܠܐ ܝܢܐ ܥܡܝܕܐ، ܠܐ ܝܢܐ ܩܫܐ، ܠܐ ܝܢܐ ܡܢܢ، ܝܘܚ ܚܕ ܡܢܕܝ ܦܪܝܫܐ. ܗܝܡܢܘܬܐ ܠܐ ܓܪܓ ܦܪܫܐ ܠܢ ܚܕ ܡܢ ܕܗܘ ܐܚܪܢܐ. ܗܝܡܢܘܬܐ ܝܠܗ ܩܐ ܚܘܝܕܐ ܕܚܕ ܡܢ ܕܗܘ ܐܚܪܢܐ. ܐܢܐ ܓܘ ܡܫܠܡܢ̈ܐ ܕܒܚܙܝܐ ܝܘܢ ܪܒܐ ܐܚܘܢܘ̈ܬܐ. ܐܚܘܢܘ̈ܬܐ. ܒܚܙܝܐ ܝܘܢ ܓܘ ܬܘܕܝܬ̈ܐ ܐܚܪ̈ܢܐ ܕܐܚܘܢܘ̈ܬܐ. ܒܚܙܝܐ ܝܘܢ ܓܘ ܐܡܘܬ̈ܐ ܐܚܪܬܐ ܕܐܚܘܢܘ̈ܬܐ. ܚܕܟܡܐ ܡܢܝܗܝ ܩܘܪܒܐ ܝܢܐ، ܚܕܟܡܐ ܡܢܝܗܝ ܪܚܩܐ ܝܢܐ، ܚܕܟܡܐ ܡܢܝܗܝ ܒܚܠܛܐ ܝܢܐ، ܚܕܟܡܐ ܡܢܝܗܝ ܠܐ ܝܢܐ ܒܚܠܛܐ. ܐܝܢܐ ܐܢܝ ܡܢܕܝܢ̈ܐ ܐܘܦ ܓܘ ܥܕܬܐ ܐܝܬ، ܐܘܦ ܒܝܠ ܩܫ̈ܐ ܐܝܬ، ܐܘܦ ܒܝܠ ܐܦܣܩܘܦ̈ܐ ܦܛܪܝܪ̈ܟܐ ܐܝܬܢ ܩܕ ܓܘ ܚܕ ܥܕܬܐ ܡܢ ܚܕ ܗܝܡܢܘܬܐ ܠܐ ܝܢܐ ܡܘܝܕܐ ܠܣܙܓܘܪܐ. ܦܠܫܐ ܝܢܐ، ܒܕܪܫܐ ܝܢܐ، ܒܘܬ ܙܘܙ̈ܐ، ܒܘܬ ܚܝܠܐ، ܒܘܬ ܟܬܘܒܘܬܐ ܕܦܛܪܝܪܟܐ، ܦܠܫܐ ܝܢܐ. ܐܝܬ، ܓܘ ܟܠ ܥܘܡܪ̈ܢܐ ܐܝܬ. ܐܝܢܐ ܐܚܢܢ ܗܝܡܢܘܬܢ ܝܠܗ ܗܝܡܢܘܬܐ ܕܩܕ ܚܝܕܐ ܠܢ، ܠܐ ܡܫܝܚܝ̈ܐ ܚܕ ܡܢ ܕܗܘ ܐܚܪܢܐ، ܚܝܕܐ ܠܗ ܕܘܢܝܐ، ܒܪܢܫܘܬܐ ܚܕ ܡܢ ܕܗܘ ܐܚܪܢܐ. ܘܐܢܝ ܡܢܕܝܢ̈ܐ ܝܢܐ ܬܠܝܐ ܥܠ ܥܒܕܐ، ܣܒܒ ܥܒܕܐ ܝܠܗ ܦܪܡܝܬܐ. ܐܢܝ ܡܢܕܝܢ̈ܐ ܐܚܪ̈ܢܐ ܝܢܐ ܡܢܫܝܢ̈ܐ، ܐܦܢ ܩܕ ܒܩܪܝܐ ܝܘܚ ܒܝܠܦܐ ܝܘܚ، ܐܝܢܐ ܡܨܚ ܬܚܪܚ ܠܗܘܢ، ܡܢܫܝܚ ܠܗܘܢ، ܐܝܢܐ ܐܢ ܥܕܢܐ ܦܠܚܢܚ، ܐܗܐ ܝܠܗ ܦܪܡܝܬܐ ܘܡܬܦܫܢܬܐ. ܐܠܗܐ ܒܪܟ ܩܐ ܟܠܘܟܘܢ. ܐܝܬܠܝ ܚܕ хорошая новость، ܩܕ ܚܕܒܫܒܐ ܕܐܬܐ ܒܬ ܗܘܐ ܠܐܟܐ ܥܡܢ ܩܫܐ ܥܡܢܘܐܝܠ ܒܘܓܝ، ܩܕ ܝܠܗ ܚܕ ܡܢ ܕܐܢܝ ܩܕ ܗܝܘܪܐ ܝܠܗ ܩܐ ܕܐܗܐ ܐܟܠܬܐ ܫܬܝܬܐ ܩܕ ܝܗܒܚ ܩܐ ܐܢܫ̈ܐ، ܗܘ ܘܒܪܘܢܐ ܕܐܚܘܢܗ ܘܒܪܬܐ ܕܐܚܘܢܗ. ܐܫܬܐ ܕܐ ܡܢ ܢܘܡܒܪ ܒܬ ܥܒܕܚ ܠܗ ܐܕܝܐ ܡܢ ܕܐܝܐ ܫܒܬܐ ܕܐܬܝܐ ܒܚܫܒܢ، ܡܪܝܙܐ ܠܗ ܝܘܠܐ ܘܠܝܠܩܐ، ܡܪܝܙܝ ܠܗ ܡܢܕܝ ܩܕ ܡܨܝܬܘܢ ܫܩܠܝܬܘܢ ܣܗܡܐ ܡܢܗ، ܗܘ ܕܐ ܒܬ ܥܒܕ ܠܐܟܐ ܓܢܗ، ܘܒܬ ܥܒܕ ܪܙܐ ܩܐ ܕܝܢ ܝܘܡܐ ܕܚܕܒܫܒܐ ܕܐܬܐ. ܩܐ ܒܘܬ ܕܐܗܐ ܒܛܠܒܐ ܡܢ ܟܠܘܟܘܢ ܩܕ ܐܬܝܬܘܢ، ܐܚܢܢ ܓܪܕܒܢ̈ܐ، ܝܠ̈ܐ ܙܥܘܪ̈ܐ، ܓܘܪ̈ܐ، ܣܒ̈ܐ، ܣܒܝ̈ܬܐ، ܟܠ ܐܬܝ ܕܗܡ ܕܪܚ ܫܠܡܐ ܐܠܗ، ܘܒܬ ܗܘܐ ܚܕ ܬܪܝ ܬܠܬܐ ܫܒ̈ܬܐ ܠܐ ܡܒܘܕܐ، честно ܠܐ ܡܒܘܕܐ. ܐܝܢܐ ܒܬ ܗܘܐ ܠܐܟܐ ܥܡܢ ܚܕܟܡܐ ܝܘܡܢ̈ܐ، ܘܒܬ ܬܦܩܚ ܒܝܗ ܒܚܙܝܬܘܢ ܠܗ، ܐܗܐ ܡܢܕܝ ܝܠܗ ܩܐ ܕܝܢ ܡܚܕܝܢܐ. ܐܠܗܐ ܒܪܟ ܩܐ ܟܠܘܟܘܢ، ܐܠܗܐ ܝܗܒܠ ܠܘܟܘܢ ܚܝܠܐ ܚܘܠܡܢܐ. ܐܗܐ ܪܙܐ ܩܕܝܫܐ ܒܬ ܡܩܪܒܚ ܠܗ ܥܠ ܢܝܬܐ ܕܠܒܢܝ، ܢܘܒܐ، ܪܡܝܠ، ܒܝܟܬܘܪ، ܡܪܝܢܐ، ܒܘܪܝܣ، ܕܘܝܕ، ܢܝܢܐ ܘܡܝܫܐ. ܐܠܗܐ ܡܢܚ ܠܗܘܢ، ܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ. ܘܚܬܐ ܕܐܝܠܘܢܐ، ܐܘܠܓܐ ܕܐ؟ ܗܐ؟ ܒܝܪܐ، ܒܝܪܐ. ܚܬܐ ܕܐܝܠܘܢܐ ܒܝܪܐ ܩܕ ܝܠܗ ܐܬܝܬܐ ܡܢ ܪܘܣܝܐ، ܥܒܕܐ ܝܠܗ ܛܥܡܬܐ ܕܪ̈ܚܡܐ ܩܐ ܡܪܝܢܐ ܘܒܘܪܝܣ. ܐܢ ܕܐܢ ܒܬܪ ܦܠܛܢ ܡܢ ܥܘܡܪܐ ܒܨܠܚ ܠܬܚܬ ܓܘ ܣܠܡ ܕܥܘܡܪܐ ܘܒܬ ܐܟܠܚ ܛܥܡܬܐ ܕܪ̈ܚܡܐ ܡܚܕܬܐ.